कण दुर्बर सहस से पुणी मो राजपुर पशि धिकार धमक दे जाऊे मोहर पिता संतान को। अरे बाहरी आशा मोहर सन्मुख है यही शाणित अस्त्र छेन्ना बेछेन्ना करी तोहर मस्तक। अरे बाहरी आशा मोहर सन्मुख कहे के चित्कार करू छोटी कंठ को फटाई कहे कि तू छटरे मो पिता निर्घात को दउछो धमक धिक्कार खाली धिक्कार धमक नुहे पवित्र गंगा बाधा करिबा जी निर्मम भावे ए गंगा रोशनटा को संजोत करी कथाबार्ता करे अज्ञानी मूर्ख। अच्छा नचे तो भूली भाई गंगा संपर्क रे तो हिटा मोर पुत्र बोली तोहिटा मोहर माता हवा पाई संपूर्ण अयोग्य तोहिटा मो वंशर गोटा चिर शत्रु जन्म दाई वंशर संतान बद्ध करित तोहि एकार धमक दाई पिता को आसे छपड़ाई तोहि गोटा राक्षसी तोहि गोटा पवित्र चंडाली गंगा ए गंगा अरे तोहि चंडाली पछिना गोपतपुर तोहि चंडाली पछिना गोपतपुर पत्तिर बेबारी थिलो आंभर पियर शिष्य पुत्र जन्म करी पाथिल कारण अंशिवक वंशम विचार अंतर मात्र वंचित थिला भीष्म ताकु करी दब भस्म मात्र वंचित थिला भीष्म ताकु करी दब भस्म बसिन परिब कबे सिंहासने मरल बसिबि मो सिंहासने देखब तो ही नयने बसिबि मो सिंहासने देखब तो ही नयने आरते अंतर तुहि जल निरंतर तुहिटा होचु बारंबर परस्पर पत्नी सत्यवती तू होचु चारो जो गंगा अरे नहीं नहीं तो अधिक बसे पपे से हस्तिना राजस्या गंगा बसिब केवल गंगार पुत्र महारथी भीष्म। गंगा तोते लज्जा लगुनी चारो चपिला होई कहूछु मुखरे बड़ बड़ कथा गंगा ची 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 गंगा टुट्टा चारो चपिला रे नहीं तोर कहीं अरे वो साई न देवी राजो
তো দেখাবো গঙ্গা মা নিশ্চয় বসেবি এ হস্তিনা রাজস্ব অঞ্চলে কিন্তু তোহর পুত্র ভীষ্ম নুহে যারা ଯୋଉ ପିଲା ହୋଇ ବସିବ ହସ୍ତିନା ରାଜ ସିଂହାସନ হ্যাঁ গঙ্গা ঠিক আছে এইটা এইଠି ତୋ ସହିତ ମଧ୍ୟ ରଖୁଛି ଏ ଗଙ୍ଗ ଦ୍ୱିତୀୟ ବାଜି গঙ্গা ଦେଖିବା ଆରେ ବାଜିରେ କିଏ ଜିତୁଛି ହଉ କିଏ ସେ ହାରୁଛି গঙ্গা କିଏ ସେ ବସିବ ହସ୍ତିର ରାଜସ୍ୟ ଗୋଟାଏ ଚାର ପିଲା ନାଇଁ ଗଙ୍ଗାର ପୁତ୍ର ମହାରଥୀ ଭୀଷ୍ମ হ্যাঁ গঙ্গা ଆସୁଛି ରେ ଚାର ପିଲା গঙ্গা କିନ୍ତୁ ମନେ ରଖିଥିବୁ ମୁଁ ମହାକାଳ ଶିବଙ୍କ ଘରଣୀ গঙ্গା ଉତାଳ ତରଙ୍ଗିଣୀ ପତିତ ପାବନେ ଗଙ୍ଗା রাই গঙ্গা তো দেখাবো গঙ্গা মা নিশ্চয় বসেবি এ হস্তিনা রাজস্ব অঞ্চলে কিন্তু তোহর পুত্র ভীষ্ম নুহে আমার যে পিতা সে মতো ভীষ্মଙ୍କର পিতা তাମାନେ কোন সতরে ছড়া নেই কোন রাজস্ব অঞ্চল নাই নিশ্চয় শক্তি বলে ছড়াই আনিবি মহারাধিকার হ্যাঁ হ্যাঁ মহারাধিকার ରହିଗଲା ସେ ନିର୍ବତ ଦାନବ କାହିଁକି ଧାଇଣ ଆମର ବିରୁଦ୍ଧ ସାଜୁଛି ଶତ୍ରୁତା ହଁ ସାଜୁଛି ଶତ୍ରୁତା ତାହାଠାରୁ ବଡ଼ ଶତ୍ରୁଛନ୍ତି ସେହି ପଛନି ଚଣ୍ଡଳୀ ଗଙ୍ଗା ଅଗ୍ରଜ ଛାତ୍ରରଞ୍ଜମ୍ଭର ପିତା ଶାନ୍ତନ ମାତା ସତ୍ୟବତୀ ଅଗ୍ରଜ ପିତା ଶତ୍ରୁ ମାନେ ସେହି ପଛନି ଚଣ୍ଡଳୀ ଗଙ୍ଗାଟା କହିବ ଆମେ ଗୋଟାଏ ଚାରତ ସନ୍ତାନ ଅଗ୍ରଜ ନାହିଁ କିଛି ଅଧିକାର ହସ୍ତିନା ଘଟକେ ଅଗ୍ରଜ ତାହାର ପୁତ୍ର ଭୀଷ୍ମର ଅଛି ସମ୍ପୂର୍ଣ୍ଣ ଅଧିକାର ନାଇଁ ଅଗ୍ରଜ ନାଇଁ ବିଚିତ୍ର ଆମ ପ୍ରତି ସେମାନଙ୍କର ଗୋଟାଏ କପଟ ଛଳନା ଚକ୍ରାନ୍ତ ବିଚିତ୍ର ନ ଶୁଣ କାହା ବଚନ ଶିର ନିଶ୍ଚୟ ବସି ବଟି ସିଂହାସନ ନ ଶୁଣ କାହା ବଚନ ଶିର ନିଶ୍ଚୟ ବସି ବଟି ସିଂହାସନ ନହିଲେ ଘର ସମର ପ୍ରଳୟ ଗଙ୍ଗା ଦେଖି ଆମର ସତ୍ୟ ବୃଥା କଳଙ୍କ ଥାପନ୍ତି ମଥାର ଆର୍ତେ ହି ସିଂହାସନ ଆମ୍ଭର ଉତ୍ତମ ଉତ୍ତମ ବିଚିତ୍ର ଉତ୍ତମ ଅଗ୍ରଜ ଆଚ୍ଛା ବିଚିତ୍ର ଅଗ୍ରଜ ଆମକୁ ଧିକାର ଜାରତ କହିବାର ନେବ ଚରମ ପ୍ରତିଶୋଧ ଅଗ୍ରଜ ବଦ୍ଧ କରିବ ସେହି ନିର୍ଘାତ ଦାନବ ଅଗ୍ରଜ ଶୁଣନ୍ତୁ ଅଗ୍ରଜ ପଚାରିବି ପିତାଙ୍କୁ ମୁଁ ପଚାରିବି ପିତାଙ୍କୁ କାହିଁକି ଗୋଟେ ଚାଣ୍ଡାଳି ଗଙ୍ଗାଟା କହିବ ଆମକୁ ଜରଜ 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 କହିବାର ନେବି ପ୍ରତିଶୋଧ ହଁ ଚରମ ପ୍ରତିଶୋଧ ଦେଖିବୁ ଗଙ୍ଗା ତ ନିଶ୍ଚୟ ଦେଖିବୁ ଏ ହସ୍ତିନ ରାଜସ୍ୟାସନେ ବସିବୁ ଆମ୍ଭେ ଦୁଇ ଭାଇ ଆଉ ତୋରି ସେ ଧର୍ମ ପିତା ନିଘାତ ଦାନବକୁ ବଧ କରିବି ବଧ
ସବୁ ପରେ ମନେ ରଖିବୁ ପାଷାଣ୍ଡୀ ଗଙ୍ଗା। ଓ ହେଉଛି ପିତା ଶାନ୍ତନୁଙ୍କର କନିଷ୍ଠ ପୁତ୍ର ବିଦିତ୍ର ବିଜୟ।